ଶିବ ପଞ୍ଚାକ୍ଷର। ବରଷକେ ଥରେ ବାବା ସେବା କଲେ କଟିଯିବା ଦୁଃଖ ତୋର। ବାବା ନାଁ ଧରି ହାୟ ରେ ଗୁରି ଚାଲୁଥିବୁ ସଲ ସଲ। ବୋଲ ବମ୍ ଇଟା ଆସିଛେ ନନି ରେ, ଯିମା ରେ ଶିବ ମନ୍ଦିର। ଅରଖ ଦୁଦୁରା ଫୁଲ ବାବାକେ ଚଢ଼େଇ ଦେମା, ଅରଖ ଦୁଦୁରା ଫୁଲ ବାବାକେ ଚଢ଼େଇ ଦେମା। ଭୋଲା ବାବା ସେ ତ ବଢ଼େ ଗଞ୍ଜିଆ, ଭୋଲା ବାବା ସେ ତ ବଢ଼େ। ତ ଗାଇସ୍, ଇଟା ଦେଖ, ମର୍ଣ୍ଣିଂ ଟାଇମ୍, ପୁରା ବଢ଼ିଆ location. Hi guys. Hello, hello, hello. हमारा पूरा हालिया टाइट हो गया। ତ କାଲି ରାତି ନାଇଁ ତ ଶୋଇକରି ଆଜି ଆମେ ଚାଲବାଟା ଶୁରୁ ହେଇଗଲା ଆମର ଜର୍ଣ୍ଣି। ହାଇ ଗାଇସ୍, ତ ହାଇ ଗାଇସ୍ କହି ଦିଅ ଟିକେ। Hi guys, bye guys. ऐसे तो नहीं होता। नहीं, हमारे यहाँ तो ऐसा ही होता है। तो सुबह सुबह नहीं, नहीं, ऐसे होता है। निकल पड़े हैं महालिंग गाँव की ओर। ବୁଲା ଏକା ଭଲସେ ନାଇଁ ଶୋଇଲା। ଆର୍ ଆଜି ରାତି 3 ବଜା ନେ ଉଠି କରି ଗାଧି ଗାଧା ଦେନୁ। ଭଲ୍ ଲାଗ୍ବାର, ହାଲତ ଖରାପ। ନେ, ବାବା ମାନେ ଝୁମରଉଛନ୍, ଚାଲି ଚାଲି ଝୁମରଉଛନ୍ ସବ୍ ବାବା ମାନେ। ସୋ ଗାଇଜ୍, ନି ସେ ଡାଡ଼େ। ହଁ। ତ ଦେଖ, ଏଲା ଗୋଟେ ଛୋଟିଆ ଡଙ୍ଗର ଗୋଟେ ଅଛେ, ପାଖେ ଅଛେ ନା। ପାଏନ୍ ମାରୁଛେ ନା ଟିକେ ଟିକେ ଦେଇ। ए हे हे हे, पानी मार रहा है, पानी मार रहा है। ଭିଜି ଭିଜି ଯିମୁ ଗାଇସ୍, ଖୁବ୍ ମଜା ଲାଗ୍ବା। ତ ପାଏନ୍ ତ ମାରୁଛେ ନା, ମଜା ଲାଗ୍ବା ବୋ। ପାଏନ୍ ମାରୁଛେ ନା, ହେଥିଲାଗି ମୁଁ ମୋବାଇଲ୍ କେ ଅଫ୍ କରିଦେଇଛି। ଦେଖ, ପୁରା ବର୍ଷା ଗୋଟେ ଷ୍ଟାର୍ଟ ହେଇଗଲା, ସାଉଣ୍ଡ ବି ଶୁନି ପାରୁଥିବ ନା ବୋ? ହର ହର ମହାଦେବ। ହର ହର ମହାଦେବ। ତ ଆସୁଛନ୍ ସେନ ବାବା ମାନେ ଖୁବ୍ ଲୋକ୍। ତ ମୁଇଁ ଭରି ଦେସି ଜରିକେ, ଜରି ନେ ଟିକେ। ଆରୁ ପାଏନ୍ ମାରବା ଟିକେ ଦେଖା ନା ବାବୁ। ପାଏନ୍ ମାରୁଛେ ବାବୁ। ଦେଖ, छोटी बच्ची हो क्या? ତ ଏଇଟା ହଉଛେ କଳାହାଣ୍ଡିର ଲାଷ୍ଟ, କଳାହାଣ୍ଡି ଡିଷ୍ଟ୍ରିକ୍ଟର ଲାଷ୍ଟ ବର୍ଡର। ତ ବବା, ତମର ହାଲତ ମାନେ ଟିକେ କହ। ତ ବବାର ହାଲତ ଭିଡ଼ି ଗଲା ନା, ମାମୁର ବି। ତ ଏବେ କଳାହାଣ୍ଡି ପାର ହେଲୁ, ତ କେନ୍ତା ଲାଗୁଛେ ଟିକେ? ଚାଲବାଟା ଚାଲୁଛୁ ଯେ ଟିକେ ବହୁତ କଷ୍ଟ ଲାଗୁଛେ। କୋଉଠି ଦେଖ, ସ୍କ୍ରାଚ୍ ହେଇଗଲାଟା। ଚଟନି ହେଲା, ଚଟନି ହେଲି ବୋଲନୁ। କେନ୍ତା କଷ୍ଟ ପୋଛେ ଯେ ରାତି ନେ ଏକା ମୁକେ ମିଛି ଟିକେ ଢୁଲବା ନା ପଡଲା। ହଁ, ଏଟା ସୁନିଶ୍ଚିତ ନା। କେନ୍ତା କଷ୍ଟ ପୋଛେ ଯେ ରାତି ନେ ଏକା ମୁକେ ମିଛି ଟିକେ ଢୁଲବା ନା ପଡଲା। ହ୍ୟାଲୋ। ହ୍ୟାଲୋ, ବୋଲ ବମ୍। କେରେ ଅଛ ବୋଲ ବମ୍? ବାହାରୁଛେ ବୋଲ ବମ୍। ଆମେ ଛକ୍ ତ ଖେଲୁ ନ ବୋଲ ବମ୍। ବୋଲ ବମ୍। ସବୁଥି ବୋଲ ବମ୍ ନି କୁହତ ରେ। ହଁ। ଏ ଜଟିଆ ବାବା। ବୋଲ ବମ୍। ବୋଲ ବମ୍ ନି ପାର କରିଗା। ତ ବାବା ମାନେ ବି ଦେଖ ଆଗାଡ଼ି ଯାଉଛନ୍ ଆର୍ ପୁରା ମସ୍ତ ନଜାରା ଗୁଟେ ଅଛି, ପୁରା ଭିଉ ଦେଖ ତମେ। ତ ପୁରା ମସ୍ତ ନଜାରା ଅଛି ଆର୍ ପୁରା କୁଲ କୁଲ ଥଣ୍ଡା ଥଣ୍ଡା ପବନ ମାନେ ବି ଆସୁଛେ। ତ ଆସବ ଟିକେ, ଭଲ୍ ବି ଲାଗ୍ବା, ପୁରା ଜାଗା ମସ୍ତ ଅଛେ। ତ ସବୁ ଲୋକ୍ ଭିଜିଟ୍ କରବ ପ୍ଲିଜ୍। ଆର୍ ଦେଖବ ଟିକେ 64 ଯୋଗିନୀ ମାନେ, ଦୂର ଦୂର ପାହାଡ଼ ଖାଲି ଅଛି। ତ ଲାଷ୍ଟ ନା କାହିଁ ନା ଚାଲି ନି ପାରବା, କିଛି ନାଇଁ କରି ପାରବା। ଦେଖ ପଛଆଡ଼େ ତ ବାବା ମାନେ ବି ପୁରା ଚାଲି ପାରବାର୍ ନି କେରି, ସବୁ ପୁରା ଥକି ଥକା ଯିକରି ଚାଲୁଛନ୍। ଇଆଡ଼ର ପୁରା ଯେନ୍ ପୁରା ନ୍ୟାଚୁରାଲ ଭିଉ ଯେନ୍ ଆସୁଛେ, ପୁରା ମାସ୍, ପୁରା ଖତରା ଲାଗୁଛେ। କାଣା କହିବି ଆପଣ ମାନକେ, ପୁରା ସବୁଆଡ଼େ ଗ୍ରୀନି ଗ୍ରୀନି ଟାଇପ୍ ହେଇଛେ। ଆର୍ ଏନ୍ତା ହସି ମଜାକ ନାଇଁ ଚାଲି ଚାଲି ଆମେ ଯାଉଛୁ ପୁରା। ହଁ। ଇଟା ଗୋଟେ ଦାବା ଦେଗା। ओ, हमारे भी तो फेस थोड़ा देख लो यार। ढोल बुआ है। कुछ तो बोलो। ढोल बुआ है। ଇଟା ଏନ୍ତା ପୁଣ୍ୟ କାମ କରବାଟା ଭଲ୍ ଏ। ବେଲେ କେତେ ପୁରା ଭିଡ଼ ଲାଗି ଯାଉଛେ ଚାଲି ଚାଲି। ଯେଟା ମାଗବ ସେଟା ଦେଇଦେମେ। ଯେନ୍ତା ଲାଗି ଯାଉଛେ ଯେ କାଲକେ ସବୁ ଯେଟା ମାନେ ମାଗିଛ କେନ୍ତା ସବୁ ପୁରା ପୂର୍ଣ୍ଣ ହେଇଯିବା, ପରିପୂର୍ଣ୍ଣ ହେଇଯିବା। क्या नज़ारा है यार। ठंड पा गई, ठंड पा गई यार। ତ ଇଟା ତ କିଛି ନାଇଁ ସେ, ଏବେ ବି ୟାର ମସ୍ତ ମସ୍ତ ଲୋକେସନ୍ ଆସ୍ବା। ତ ଚାଲ ଦେଖ। ଇଟା ଗୋଟେ ଦାବା ଦେଗା। ଇମନକେ ଭାଲୁ ଠୁକି। ଏଟା ଆମର ବରୁ। बोल बम। बोल बम। जोर से बोलो। बोल बम। आगे बोलो। बोल बम। पीछे बोलो। बोल बम। दाएं बोलो। बोल बम। बाएं बोलो। बोल बम। बोल बम। बोल बम। बोलो, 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 बोलो रे बोल। ବାବା ନା ଧରି ହାୟ ରେ ଗୁରି, ଚାଲୁଥିବୁ ସଲ ସଲ। ଡମରୁଧାରୀ, ତ୍ରିଶୂଳଧାରୀ। ଏ ବୋଲ ବମ୍ ଇଟା ଆସିଛେ ନନି ରେ, ଯିମା ରେ ଶିବ ମନ୍ଦିର। ସନସେଟ୍ ଟାଇମ୍ ନେ ଯାଇଥିଲୁ, ତ ପୁରା ଏମିତି ବି ଖୁବ୍ ସନ୍ଧ୍ୟା ହେଇଯାଇଥିଲା, ତ କିଛି ଜାଗା ବି ଭଲସେ ନାଇଁ ଦେଖିପାରି କି କିଛି ବି ଭଲସେ ଭିଡ଼ିଓ କ୍ୱାଲିଟି ପିକ୍ଚର ଭଲ୍ ନାଇଁ ଆସବା, ଏନ୍ତା ଭଲ୍ ଲାଗୁଛେ। ତ ଚାଲ, ଭିଡ଼ିଓ ତ ଏଡ଼ିଟିଂ କରୁ କାଣା ଆସୁଛେ ତ ଦେଖବ। ତ କିଛି ଏନ୍ତା ଭଲସେ ଦେଖି ନି ପାରି, ତ ଯେତ୍କି ଅଛେ ତ ଲାଷ୍ଟ ତକ୍ ଦେଖବ। ଆମେ ବି ନାଇଁ ଖେଟଲାଟା, ଏବେ ଅଛୁ ଆମେ ଲେତେର୍, ଲେତେର୍ ଗାଁ ଆସିଗଲା ନା। ତ ଆର୍ ଅଛେ ତା କିଲୋମିଟର କେତେ ଆରୁ ଥିବା, 20 କିଲୋମିଟର ପରା। ଚାଲ। ତ ଇଟା ଗାଇଜ୍, ଆମେ ଚାଲୁଛୁଁ ଏନ୍ତା ରାସ୍ତା ନେ, ଏବେ ପୁରା ଭିଡ଼ ଲାଗି ଯାଉଛେ, ନୂଆ ନୂଆ ବନା ହେଇଛେ। ତ ଭଲସେ ନାଇଁ ବନାଲା, ତ ପୁରା ଏନ୍ତା ଖପୁଛେ ଗୋଡ଼ି କି ନାଇଁ କହନା। କେରେ ବାବୁ, ଟାଟା ଗୋଟେ କରିଦେ। ଓ, ଟାଟା ଗୋଟେ କରିଦେ। ତ ବାବୁର ସ୍ମାଇଲ୍ ତ ଦେଖଲ, ଏନ୍ତା ଛୋଟିଆ ଛୋଟିଆ ସ୍ମାଇଲ୍ ଆନବାର୍ ଲାଗି କେତେ କାଣା କରବାର୍ ପଡ଼୍ସି। ସବୁବେଲେ ସ୍ମାଇଲ୍ ରଖ ଭାଇ। Always keep smile on your face. ଟାଣା, ଗୋଡ଼ ପୁରା ଦେଖ, ପେର୍ ପୁରା ଲାଲ ହେଇଗଲା। ତ ଏବେ ଆମେ ଇଟା ଆସ୍ନୁ ଆର୍ ସକାଲୁ ଚାଲି ଚାଲି ଏଇଲା ରହିଛୁଁ। ଇଟା ହଉଛେ ମାଲିଙ୍ଗ ମନ୍ଦିର, ମାଲିଙ୍ଗର ଇଟା ଶିବ ମନ୍ଦିର। ସେ ଚାନ୍ଦତାରାରୁ ରାତିରୁ ବେଲେ ସକାଲୁ ପୁରା ଚାଲି ଚାଲି ଆସିକିନା 17 ଘଣ୍ଟା ଲାଗି ଇଟା ବସିଛୁ ଆମେ କେନ୍ ଗାନ, ଇଟା ମାଲିଙ୍ଗ ନେ, ମାଲିଙ୍ଗର ଶିବ ମନ୍ଦିର ପାଖେ ଏବେ ଅଛୁ। ଆର୍ ଇନ ଅଛି ଭଲ୍ ପାର୍କ ଗୋଟେ ଅଛି, ଇଟା ପାର୍କ ଖେଲା ଖେଲି ବି କରି ପାରବ। ବଢ଼ିଆ ଅଛି, ଆଉ ପୁରା ଦେଖି ପାରୁଥିବ ମୋ ପଛେ ତ କେନ୍ତା ଡେକୋରେସନ୍, ଦେଖ ପାର୍କ କେନ୍ତା ଅଛି ଯେ। ତ ଦେଖ ଶିବଲିଙ୍ଗ ବାବା। ତ ଇଟା ପୂଜା ପାଠ ସବୁ କରି ସାରିକରି ଆସ୍ଲାକେ ଇଟା ଗୁଟେ ଅଛେ ଆମର୍ ଦେଖ, ଯେନ୍ଟା କି ରାଧା କୃଷ୍ଣ ଅଛନ୍ ଇନ। ପୁରା ବଢ଼ିଆ ମୂର୍ତ୍ତି ହେଇଛେ ପୁରା। ଏଲ ଡେକୋରେସନ୍ ତ ପୁରା ଗଜବ ଅଛେ, ଦେଖି ପାରୁଥିବ। ଶିବଲିଙ୍ଗ ଟେ ଅଛେ ଏଲ। ତ ଏଟା ଶିବ ବାବା ଅଛେ। ଆମେ ବି ଇଲ ବସିଛୁଁ ଆକାଶ ଧର୍ମ କରି। ଆମେ ବି ବସିଛୁଁ ଇଲ। ଆନନ୍ଦ ଏନ୍ତା ବସବାଟା ମାନେ ଗଦା ଗଦା ହେଇଛେ ତ ସବୁ ଲୋକ୍ ଇଲ ଆସିକି ବସିଛୁଁ, ଚାଲି ଚାଲି ଆସିଥିନୁ ଆରୁ। ହଁ। ବାବା ମିକ୍ସଚର ଖାଉଛନ୍, ବାବା ମିକ୍ସଚର ଖାଉଛନ୍। କେନ୍ତା ଲାଗୁଛେ ମାମୁଁ? ପୁରା ବାଜୁଛେ, 12 ବାଜୁଛେ, ପୁରା ମଇଦାନ। ଆର୍ ଚାଲି ଚାଲି ପୁରା ଗୋଡ଼ ମାନେ ଫୋଡ଼ା ଫୋଡ଼ି ପଡ଼ିଗଲା ହୋ। ଯେନ୍ତା ଲାଗିଯାଉଛେ ଯେ, ନାଇଁ ବାବା? ତମର ହାଲତ କେନ୍ତା ହେଲା ବାବା? हम बोले तो बोले क्या? करे तो करे क्या? ପୁରା ଭିଡ଼ ଲାଗି ଯାଉଛେ ଚାଲି ଚାଲି, ହାଲତ ମାନେ ତ ଦେଖି ପାରୁଥିବ। ଗୋଡ଼ ମାନେ ବି ପୁରା ସିଝି ସିଝା ଗଲା ନା, ବୁଆ। ସିଝି ଗଲାନ ନାଇଁ କେଁ ପୁରା। ଯେନ୍ତା ବି ଯିବାକେ ପଡ଼ବା। ନେ ବେଟାଣୀ, ନେ ବେଟାଣୀ, ମହାଦେବ, ମହାଦେବ, ଶିବାୟ, ଶିବାୟ। ବୋଲ ବମ୍, ବୋଲ ବମ୍। ବୋଲ ବମ୍, ବୋଲ ବମ୍। ବୋଲ। ବୋଲ ବମ୍। ବୋଲ ରେ ଚାଚା। ବୋଲ ବମ୍। ବୋଲ ରେ ବେଟା। ବୋଲ ବମ୍। ବୋଲ ସଂଗତ। ବୋଲ।